ອນາອີກບໍ່ຮອດ 10 ໄຮ່ພີ່ນ້ອງເນາະ. ລ້ຽງກົກກະເດົາເສັດໄປຮຽບຮ້ອຍ ເຫຼືອອີກປະມານບໍ່ຮອດ 10 ໄຮ່ພີ່ນ້ອງ ຕາມທີ່ເຫັນເນາະ. ເຮົາດຳແລ້ວຮຽບຮ້ອຍລົງມາ ຖ້າຂາດນາໃຫ້ທີມງານດຳແລ້ວ ເພາະນ້ອງເມຍໄປກົວຊີ້ນ ຂາດໄຖຜູ້ດຽວເກືອບຕາຍພີ່ນ້ອງ ຄົນດຳນາຫຼາຍກວ່າຄົນຂາດເນາະ ເກືອບບໍ່ທັນພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມສາຍໆຈ້າ ໃກ້ຊິແລ້ວແລ້ວພີ່ນ້ອງ ນີ້ ແລ້ວແລ້ວລ້ຽງນີ້ກໍຕໍ່ໄຮ່ນີ້ ແລ້ວກໍໄລ່ໆອອກໄປ ແລ້ວກໍຂຶ້ນໄປຫາອັນຕະກ້າ ແລ້ວກໍແລ້ວຈົບພີ່ນ້ອງເນາະ. ມື້ອື່ນກໍໜ້າຊິແລ້ວ ເຮົານາລ້ຽງນີ້ຊິຮອດຕົງ ແລ້ວກໍເຫຼືອໄຮ່ດຽວນີ້ລ້ຽງໄປເນາະ ກໍເຫຼືອແຕ່ຊ່ຳນີ້ທີ່ເຫັນເນາະພີ່ນ້ອງ. ຊິແລ້ວແລ້ວຈ້າ. ມື້ນີ້ຄົນດຳນາຫຼາຍພີ່ນ້ອງ ລວມແລ້ວນີ້ 10 ກວ່າຄົນພີ່ນ້ອງ ສອງ ສີ່ ຫົກ ແປດ 10 11 12 ບອຍ 13 ພໍ່ນ້ອງເມຍ 14 ແມ່ຖາວອນພີ່ນ້ອງ. ລາກໍຂຶ້ນໄປເຮັດກິນໝ່ອງສວຍນີ້ເນາະ ແລ້ວກໍມີເອື້ອຍໂສມເພິ່ນມາຊ່ອຍມື້ນີ້ພີ່ນ້ອງ. ເຈ້ໂພລາສົງໄສຢຸດໄປຫາເຫັດປວກ ແມ່ເຖົ້າຂ້ອຍກຳລັງສູ້ເດ້ ລາວຊິແລ້ວເດ້. ລວມທັງຜີທັງຄົນ 10 ປາຍຄົນ ລວມທັງຜີ ໃຜຜີ ໃຜຜີ. ສູ້ໆເດີແມ່ເຖົ້າເອີຍ ຫຼານເຂີຍເປັນກຳລັງໃຈໃຫ້ສະເໝີ. ມີລູກມີຜົວກໍສູ້ເພື່ອຕົວເອງ. ສູ້ເພື່ອຕົວເອງ ເຮັດຈັ່ງໃດ ມື້ໃດໄປມາບໍ່ໄດ້ພຸ້ນແລ້ວ ຈັ່ງຊິໃຫ້ນອນຢູ່ຊື່ໆ ຊິລ້ຽງດອກ. ຊ້ຳເຕີມກໍດຽວ ບໍ່ ຊິຍຸລົງຮ່ອງ ມື້ໃດເມື່ອຍກໍໄດ້ ແຕ່ວ່າຊິລ້ຽງຢູ່ດອກ. ມາຢູ່ນີ້ກໍມີ ໂສນດທີ່ດິນຢູ່ໃນຫັ້ນເດີ ໃນຕູ້. ຈະເອົາໄວ້ໃນໃສໂສນດທີ່ດິນນະ ເພື່ອເວົ້າບໍ່ໄດ້ອີ່ຫຍັງນະ ໄວ້ໃນຕູ້ໃສເກາະໂສນດນະ. ຕູ້ຫົວທີ່ນອນ. ໂອເຄ ໂອເຄ ໂສນດໄວ້ໃນນັ້ນເນາະ ແຕ່ວ່າ ແຕ່ ທີ່ດິນປູກສ້າງກັບທີ່ນານີ້ແຫຼະ. ອໍ ໂອເຄ ຕໍ່ໆກັນນີ້ເນາະ. ມັນກໍຈື່ເອົານີ້ໆ. ໂອເຄ ໂອເຄ ຕໍ່ກັບຄຸນແມ່. ບໍ່ຍາກ ດຽວຊິລ້ຽງດອກ. ແຕ່ວ່າເຮືອນນະ ເຮົາທຸບໃດ ເຮົາບໍ່ຢາກໄດ້ແໝ ເຮົາຢາກໄດ້ແຕ່ດິນ. ໄດ້ຫຍັງ ເທື່ອມັນປ່ຽນທິດທາງເດ້ ສົມມຸດບໍ່ມີຫຍັງແນ່ນອນ ເທື່ອບ້ານເຮົາມັນເປັນຂົ້ວໂລກເໜືອ. ອັນນີ້ເຮືອນສະເພາະ ເຮືອນສຳລັບຢູ່ເມືອງໜາວ. ເຜື່ອມັນໜາວເນາະ ອະນາຄົດ ເຫັນຫິມະຕົກບໍ່? ໂອ້ ເຮືອນກຳລັງບັກໃຫຍ່. ເຖົ້າຂ້ອຍເຮືອນໃຫຍ່ໂພດ ຂ້ອຍຢາກໄດ້ແຕ່ດິນຫຍັງວະ ບໍ່ກ້າຢູ່. ມາຕໍ່ໃສ່ກັນເລີຍເນາະ. ເຈ້ໂພລາມາຊ່ອຍພີ່ນ້ອງ ນີ້ ເພິ່ນມາຊ້ຳໜ້າໃຫ້ນີ້. ດິນມັນນະພູດຕໍ່ກັນເລີຍບໍ່? ນີ້ໆ ຊິເອົາໄປຕໍ່ກັນ. ໂອ້ຍ ເວລາກູຖ່າຍຄລິບເຂົາວ່າ ລະຫວ່າງເຮືອນອ້ອຍກັບເຮືອນກູນະ ເຂົາວ່າເໝືອນເຮືອນຄົນລະປະເທດເລີຍ ເຂົາບອກ. ມັນຄົນລະສະໄຕເລີຍ. ເອົ້າ ອັນນັ້ນມັນເປັນເມືອງ ປະເທດເມືອງໜາວອີ່ຫຼີໃດ ມັນກໍຄົນລະປະເທດ ບ້ານເຮົາມັນບໍ່ໄດ້ມີໃດ. ຫຼາຍຄົນພີ່ນ້ອງມາຊ່ອຍ ແມ່ເຖົ້າລຸນ ແມ່ເຖົ້າມາ ພີ່ນ້ອງ ຂຶ້ນກິນເຂົ້າບັດນີ້ເນາະ. ມາຢູ່ນີ້ກໍໃຜກໍມີສາຍາພີ່ນ້ອງ ບອຍກໍມີຊື່ເນາະ ຕັ້ງແຕ່ມາເຮັດນາຢູ່ພີ້. ແມ່ເຖົ້າອຳລາກໍເອີ້ນຊື່ຫຼິ້ນຂ້ອຍ ແມ່ເຖົ້າອຳລາລາວກໍມີຊື່ຫຼິ້ນຢູ່ ຊື່ກາດຳ ແຕ່ວ່າຊື່ຂ້ອຍນະບັກພາກ. ບັກພາກນີ້ມັນຊິຄ້າຍໆກັນກັບອັນນັກພາກຫັ້ນເດ້ພີ່ນ້ອງ ແຕ່ເຮົາພາກບໍ່ຄ່ອຍຄ່ອງ ເຂົາກໍເລີຍເອີ້ນບັກພາກ ຄັນພາກຄ່ອງກໍຊິເອີ້ນນັກພາກ. ໂອ້ຍ ຈິງໆ ກູກໍຕັ້ງມີສາຍາແລ້ວ. ຊື່ແນວໃດ? ໜໍ່ແຕກ. ໜໍ່ດຽວຊະແມ່ເຖົ້າ. ດູລະກະ FC ໃຫ້ສາຍາເລີຍ. ເມືອພີ່ນ້ອງ ບາດນີ້ເນາະ ພັກຂຶ້ນໄປກິນເຂົ້າຈ້າ. ເຫຼືອອີກບໍ່ຫຼາຍໄຮ່ພີ່ນ້ອງນີ້ ເຫຼືອສ່ຳທີ່ເຫັນຈ້າພີ່ນ້ອງນີ້ ສອງ ສີ່ ຫົກ ແປດ ເກົ້າ 10 ໄຮ່ພີ່ນ້ອງ ລວມທັງໄຮ່ນ້ຳສ້າງເນາະ. ໄປພີ່ນ້ອງ ດຳນາແລ້ງກັນຈ້າພີ່ນ້ອງ ເຫຼືອນາຢູ່ຫົກໄຮ່ເນາະ ເຈັດທັງຕາ ໜອງນ້ຳສ້າງ. ຍາມແລງມາຈັກຄົນມາແຕ່ໃສພີ່ນ້ອງ ຜູ້ ຫຼາຍກວ່າມື້ເຊົ້າອີກພຸ້ນນະ. ຍາມແລງນະຫຼາຍຄົນພີ່ນ້ອງ ຍາມເຊົ້າໃຜກໍໄປວຽກ. ເຫຼືອອີກນີ້ ຄົນນ້ອງເມຍໃສ່ ຂາດນ້ຳຕື່ມບໍ່ທັນພຸ້ນແຫຼະພີ່ນ້ອງ ເຫຼືອສ່ຳນີ້. ແລ້ວກໍໄປຕໍ່ ແລ້ວແລງນີ້ກໍໄປຕໍ່ພຸ້ນແຫຼະ ໄຮ່ນ້ຳສ້າງ ນ້ຳສ້າງ ແລ້ວກໍໄຮ່ນີ້ເນາະ ແລ້ວກໍໄລ່ໄປເລື້ອຍໆ ຂຶ້ນຕະກ້າພີ່ນ້ອງ. ລໍລຸ້ນວ່າມື້ນີ້ຊິແລ້ວບໍ່ເນາະ ຊິໄດ້ຂຶ້ນໄປດຳຕະກ້າບໍ່ມື້ອື່ນພີ່ນ້ອງ ລໍລຸ້ນກັນ. ປາດ ແມ່ເຖົ້າແຫຼະຊິແລ້ວປະຂ້ອຍແລ້ວພີ່ນ້ອງ ເບິ່ງແດ່ ເຫຼືອນາໃຫ້ນ້ອຍໆໜຶ່ງບາດນີ້. ພອນໄຊ ມາດຳນາຊ່ອຍອ້າຍກ່ອນຫາເອີຍ. ໂຕປະຊະ ຂອງອ້າຍມັນຊິແລ້ວແລ້ວ ມາຊ້ຳໃຫ້ອ້າຍແລ້ວ ຈັ່ງໄປຂອງໂຕ. ຖິ້ມໂລດ ນາພໍ່ໂຕຊື່ໆດອກ. ເຫັນເຮົາຊິແລ້ວແຮ່ງກະໃສ່ເອົາ ໃສ່ເອົາເວີຍ ທີມງານນີ້. ລົງມາດຳພີ້ກ່ອນ ຂອງເຮົາເຫຼືອ 4-5 ໄຮ່ໜຶ່ງ. ແມ່ເຖົ້າແຫຼະໄດ້ຄົນມາຊ່ອຍພີ່ນ້ອງ ສ່ຽວເພິ່ນນັ້ນແຫຼະ ໃສ່ສອງຄົນ ລວມກັບເພິ່ນອີກ ພໍດີເປັນຫົກຄົນ. ເຫຼືອສ່ຳນີ້ນາລະພີ່ນ້ອງ ນີ້ເດ້ ຕາມທີ່ເຫັນຕໍ່ກັບຂອງເຮົານີ້ ເທົ່ານີ້ພີ່ນ້ອງ ມາຫາລາວນັ້ນລະເນາະ. ຂອງເຮົາກໍເຫຼືອສ່ຳນີ້ພີ່ນ້ອງນີ້ ເຫຼືອ 4-5 ໄຮ່ ຫົກ ເຈັດ ສອງໄຮ່ເນາະ ເຈັດໄຮ່ພີ່ນ້ອງ ແລ້ວກໍລວມທັງຕົວນັ້ນອີກ 8 9 10 ລວມ 10 ໄຮ່ພີ່ນ້ອງ ລວມທັງອັນໄຮ່ນ້ຳສ້າງ ໄຮ່ອັນໂຕ່ງເນາະ ກໍຈົບ ແລ້ວກໍເຫຼືອແຕ່ຕະກ້າບາດນີ້. ດຳແລງດຳຫຼາຍຄົນຈ້າພີ່ນ້ອງ ເຊົ້າຄາດຈົນບໍ່ທັນ ຄາດໄປນຳດຳໄປນຳ ຈັ່ງບໍ່ແຂງພີ່ນ້ອງ. ແມ່ເຖົ້າອຳມາລາເອີຍ ເຂົາເຈົ້າຈົ່ມເຮົາຄາດແຂງດຽວນີ້ນະ. ເບິ່ງແນ່ບັກພາກມຶງ ມຶງໄປເບິດແລ້ວ ເບິ່ງແນ່ນີ້ ຖົງມືຈົນຂາດນີ້ ສີສ່ຳໃດນີ້. ພາສາຄາດນານີ້ ຄາດເອງກໍໄດ້ເດ້ນີ້ນະ. ບໍ່ເຄີຍເຫັນບໍ່ ຄາດຢູ່ ຄາດເປັນຢູ່ ເບິ່ງນີ້ ມາຄາດ ມາຄາດ ເບິ່ງແນ່ ເຂົາປາບໍ່ໄດ້ ຈະມາດຳແນວໃດ ພວກຫັ້ນກໍນີ້ກໍໄດ້ ລັດໜ້າແລ້ວລັດຂັງໄວ້ ມັນແຂງບໍ່ ນ້ຳລາຍບໍ່ຖິ້ມ ໂອ້ ມອງແຂງບໍ່ຖິ້ມໃຫ້ກະເທີຍ ໃຜຢາກເຫັນແມ່ເຖົ້າມາລາຄາດ ຍົກມືຂຶ້ນ. ກໍໄດ້ຫຼານແລ້ວ ບາດນີ້ເຮົາອະສົງໄສຊິໄດ້ແກ້ເສື້ອໃສ່ແຕ່ບິກິນີແລ້ວ ມັນຈັ່ງບໍ່ໜັກເນາະ ແລ່ນນຳລົດໄຖ. ແມ່ເຖົ້າຂ້ອຍຂໍອ່ອນຂໍຍອມແລ້ວພີ່ນ້ອງ. ສະຫຼຸບເຂົ້າໜຽວເຮົາເບິດເທົ່ານີ້ແມ່ນບໍ່ເຮີ້ຍ? ເບິດເທົ່າ ໂອເຄ ເຂົ້າເຈົ້າບໍ່? ໂອເຄ ຊິໄດ້ຄາດລ້ຽງໄປເລີຍ ເພາະວ່າມັນມາປົນກັບເຂົ້າໜຽວບໍ່ໄດ້ພີ່ນ້ອງ ເພາະວ່າເຮົາຊິໄດ້ຂົນກ້າງ່າຍ ຄົນລະຢ່າງ ແຕ່ວ່າຍາຍມັນສຸກຄົນລະຟາກ ເຂົ້າເຈົ້າມັນສຸກນຳຫຼັງ ກ່ຽວໂຕສຸກແລ້ວ ແລ້ວກໍກ່ຽວໂຕ ເຮົາຊິໄດ້ຫາມເຂົ້າໄປນີ້ ເຂົ້າໃຈຢູ່ ມັນຂົນຍາກ ຂົນເຂົ້ານັ້ນ ຍາກຍາມຂົນເຂົ້າ. ໂອ້ ເວົ້າອີຫຍັງຄືປາແມ່ທະບຸນເຮົາຜູ້ດຽວນະ ໃຜເອົາໄປຖິ້ມລາວໄວ້ນະ ໂອ້ຍ ບໍ່ໄດ້ຊ່ອຍລາວຈັກດີ້ ດຽວລາວກໍໂງຍໆຢູ່ຜູ້ດຽວ ລາວ ຄືວ່າຕະກີ້ນະດຳຢູ່ກັບລາວ ນາຍັງບໍ່ແລ້ວ ໄປປະລາວໄວ້ຜູ້ດຽວ ໄປຕົນເດ້ ໄປປະເອື້ອຍກູຢູ່ຜູ້ດຽວໂທ້. ຄືວ່າອີເມື່ອຍດຳຍັງຂ້າງກັນລົງເລີຍເນາະ. ບາດນີ້ເຂົາຊິປະເພິ່ນນະບາດນີ້. ເອົາ ງ່າຍ ທາງນີ້ລອຍ ລອຍຊ່ຳໄດ້ພໍມເຮັດ ໂອ້ຍ ຫ້ອງເຮືອນເຮົາມັນຍັງນ້ອຍຢູ່ເລີຍວ່າ. ມີເຮັດມີໂມເດີນອີກໄດ໋ ວ່າແມ່ນຄືໃນຕູ້ມາໄດ້ທາງໜ້າ ເພິ່ນເຮັດສອງຊອກ. ທຳໄວໆແດ່ແມ່ເຖົ້າເອີຍ ແມ່ເຖົ້າອຳມາລາເອີຍ ເຮົາຢາກຄາດນາເດ້. ເປັງນ້ຳ ນ້ຳດຳນ້ຳ. ອັນນີ້ນະເຂົ້ານາຫວ່ານເດ້ພີ່ນ້ອງ ເຂົາເຈົ້າເຮັດນາຫວ່ານມາ 2 ປີແລ້ວ. ປີນັ້ນນະ ປາແຫຼະລາວເຮັດເລ້ຍນີ້ແຫຼະເນາະ. ດຳຕອນແລງນີ້ ໜຶ່ງ ສອງ ສີ່ ຫົກ ສອງ ສີ່ ຫົກ ແປດ 10 10 ຄົນພີ່ນ້ອງ. ອັນນີ້ບໍ່ແມ່ນຊາວມາເດີພີ່ນ້ອງ ຢີລຸນ ເຈ້ໂພນລາ ສາວວັນລົງມາ. ຢີລຸນ ເຈົ້າຄືມາໃສ່ຊົງອັນກັບເສື້ອ ວ່າແມ່ນນ້າສາວ ວ່າແມ່ນອັນຊາວມາ. ຊຸດນີ້ເນາະ ເດກໍໄດ້ຊຸດນີ້. ພັດຫຸ່ນນະກະອັນດຽວກັນ. ຄາດ ຜູ້ຄາດກໍໄດ້ ໄຖກໍໄຖ ດຳກໍດຳ. ຢ່າພາເບື່ອກັນເດີພີ່ນ້ອງເອີຍ ດຳແຕ່ນານີ້ລະຄຸມື້ ເບິດມື້ຈ້າ ເບິ່ງຈົນຕາເຫຼືອກ. ລຳເທິງລົງມາ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈແດ່ເດີເນາະພີ່ນ້ອງເອີຍ. ບໍ່ເກີນມື້ອື່ນເນາະ ດຽວລຸ້ນວ່າມື້ນີ້ຊິແລ້ວບໍ່ລ້ຽງນີ້ເນາະ. ນີ້ເຫຼືອບໍ່ກີ່ໄຮ່ເນາະ ເພື່ອຄ່ຳ. ໄປແລ້ວພີ່ນ້ອງ ສະບາຍດີ. ລໍລຸ້ນໃຜຊິແລ້ວກ່ອນກັນ.